ຊ່ວງລະຫວ່າງພັກເບຣກໂຄສະນາ ຈະເຫັນໂສມໜ້າຄົນອັນມາຫາຄົວຂຽດຊາຍຄັກໆ ພີ່ນ້ອງ. ກີບລະກະເທົ່າໃດກີບ? ອີຫຍັງ ແມງກະເບື້ອ ໝວກນ້ອຍ ດອກໄມ້ ພີ່ນ້ອງເອີຍ. ໂທລະສັບລະກະບໍ່ເປັນໃຈອີກ ຖ່າຍໆໄປຂໍ້ມູນເຕັມຈ້າ. ຫາກັນອີກແລ້ວ ຫາລົບ ຫາລົບກັນອີກແລ້ວພີ່ນ້ອງ. ຖັງຂະຫຍະຢູ່ໃສຫື? ສະບາຍດີຮອບທ່ຽງຈ້າພີ່ນ້ອງ ສະບາຍດີອີກຮອບທ່ຽງແລ້ວຈ້າ. ສອງເອື້ອຍນ້ອງຍັງຢູ່ໃນຫ້ວຍຫາງນາຈ້າ. ບໍ່ກັບງ່າຍ ເພາະວ່າພໍ້ອັນນີ້ ພໍ້ວັງຂຽດນ້ອຍອີກແລ້ວ ເໝືອນປ້າບົວພໍ້ມື້ນັ້ນແຫຼະພີ່ນ້ອງ. ຊິເອົາວັງນີ້ໃຫ້ເສັດພຸ້ນແຫຼະຈັ່ງຊິກັບ ຊິທ່ຽງຫຼືຊິບ່າຍກະຊິຢູ່ນີ້ແຫຼະຈ້າພີ່ນ້ອງ. ໃຫ້ເຈ້ຈຽບເພິ່ນຖ່າຍ ແຕ່ວ່າກ້ອງເພິ່ນເຕັມ ຂໍ້ມູນເພິ່ນເຕັມ. ຫຶ? ລົບກະລົບເທື່ອລະອັນອີກ ໂອ້ຍ. ອ້າວ ຕາຍແລ້ວບາດນີ້ ຊິມາລົບເບິດກະບໍ່ໄດ້ບໍ່ດຽວນີ້. ກະລະຫວ່າງພັກເບຣກໂຄສະນາກະ ໃຫ້ເຫັນໂສມໜ້າເພິ່ນເຕັມໆແດ່ຈັກໜ່ອຍດູເນາະພີ່ນ້ອງ. ອັນບ່ອນນັ່ງກະພໍດີພໍດີ ຂອນໄມ້ພາດຂ້າມຫ້ວຍພີ່ນ້ອງ ຕົ້ນໄມ້ເພິ່ນຫັກລົງ. ລົບທັງໝົດນີ້ ນີ້ ນີ້ ນີ້. ເອົາ ລົບທັງໝົດແລ້ວຊິຖ່າຍເດ້ຊະ ຖັງຂະຫຍະ. ອໍ ນຶກວ່າຊິຖ່າຍເມື່ອກີ້ ມັນຊິໄປລົບເບິດກະບໍ່ໄດ້ແລ້ວ ຖ່າຍມາຕັ້ງດົນຕັ້ງນານເນາະພີ່ນ້ອງ. ໝູນຢູ່ແລ້ວໆຢູ່ນີ້ ເອີ ມຶງໝູນ ມ່ວນຄັກເນາະ. ຫົວກະຈົນຍຸງ ຈາກທີ່ລົງມາເຮັດລຽບຮ້ອຍ ອີໂມມິ ອີໂມມິ ພີ່ນ້ອງ ມັນບໍ່ເຫຼືອສະພາບອີໂມມິ. ເຮັດໃໝ່ດີກວ່າ. ໂອ້ຍ ຂອງເນີ ໝົນປ່າໝົນດົງ ພີ່ນ້ອງເອີຍ. ມີແຕ່ປ່າໄຜ່ນະ ໝ່ອງມາກັບພີ່ນ້ອງນີ້ ນີ້ ຈະຄິດຈັ່ງໃດຊິໄປເຮັດອີໂມໂມອີໂມມິລົງມາ ຕິດມົງຕິດໝວກນ້ອຍ. ໝວກນີ້ກະບໍ່ໄດ້ປະໂຫຍດອີຫຍັງ. ມີອັນພີ່ນ້ອງເພິ່ນຖາມມາວ່າ ປ້າບົວ ເຈ້ຈຽບ ເອື້ອຍຈຽບເພິ່ນເຊົາເຮັດຢູທູບແລ້ວບໍ່ຈ້າ? ຕອບແດ່ຈ້າ. ບໍ່ໄດ້ເຊົາຄ່ະ ຖ່າຍຢູ່ຄູ່ມື້ຢູ່ເດີຈ້າ ເຂົ້າໄປເບິ່ງໃຫ້ແດ່ຄ່ະ. ຄລິບບໍ່ດັງມັນກະເລີຍບໍ່ເດ້ງເບາະ? ກໍບໍ່ເຂົ້າໄປເບິ່ງໃຫ້ນະ ມີແຕ່ຖາມ. ຕອບໃຫ້ແລ້ວເດີຈ້າ ເຈ້ຈຽບຕອບເອງຈ້າ ບໍ່ໄດ້ຢຸດບໍ່ໄດ້ເຊົາເດີ ພີ່ນ້ອງ ຍັງເຮັດຢູ່ຄືເກົ່າ ເພິ່ນວ່າ ບໍ່ເຮັດແນວນີ້ເພິ່ນຊິກິນອີຫຍັງລະ? ເພື່ອຊິໄດ້ແຕ່ລະຄລິບນີ້ ມານັ່ງລົບຢູ່ ຂໍ້ມູນກະຖ່າຍບໍ່ທັນແລ້ວຢູ່. ໂອ້ຍ ອຸກອັ່ງເດ້. ອຸກອັ່ງທາງໃຈ ຖືກລາງວັນທີ 1 ເດ້. ຊື້ໂທລະສັບລາຄາອັນ 30 ໝື່ນຄືເພິ່ນນະເນາະ. ມາຖ່າຍແບບຊິວໆໂລດ ບໍ່ຕ້ອງສໍສະໝອງເນາະ. 30 ໝື່ນດອກ ມັນມີກັນສັ່ນກະພໍແລ້ວ. ແມ່ນໄດ໋. ອັນນີ້ເຮັດຫຍັງກະສັ່ນຢູ່ລ້ວນໆຢູ່. ໃສ ໂພດ ຕິດໄມແລ້ວ ເອີ ເອີ ໄດ້ຫຍັງບັດນີ້ນະ ຫະ? ເອີ ໄດ້ບໍ່? ໄດ້ແລ້ວກະຖ່າຍຕໍ່ ລ້າງຢູ່. ກະຊິໃຫ້ເຈ້ຈຽບເພິ່ນຖ່າຍຄລິບທຳມາຫາກິນຂອງສອງເອື້ອຍນ້ອງນີ້ແຫຼະພີ່ນ້ອງ. ແຕ່ວ່າກ້ອງເພິ່ນຍັງມີບັນຫາ ປ້າບົວກະເລີຍສວມແທນ ປ້າບົວກະເລີຍສວມລອຍຈ້ະ. ເບິ່ງດູບັດນີ້ ໄດ້ບໍ່? ແລ້ວກໍລົບພັດຫາຍອີເບິດອີກຊະ. ຖ່າຍມາແຕ່ອຶແຕ່ແອະ ໄດ້ເຄິ່ງຫ້ວຍໜຶ່ງແລ້ວເດີຈ້ະ. ເຈັດ ເກົ້າ ບາດ 10 ກວ່າແຫຼະ. ສ່ວນຄວາມໄດ້ຄວາມໝານກະເບິ່ງພີ່ນ້ອງ ອວຍ ອວຍແລ້ວກະຊິວືດແດ່ເດີ ກ້ອງປ້າບົວກະພໍໆກັນແຫຼະກັບຂອງເຈ້ຈຽບນັ້ນ ບໍ່ໄດ້ຕ່າງກັນດອກຈ້າ ສອງເອື້ອຍນ້ອງນັ້ນ ອັນກ້ອງນະ ແຕ່ວ່າກະຢາກຖ່າຍຈ້າ. ກະຢາກສະເໜີໜ້າໃຫ້ເຫັນ. ຢາກສະເໜີໜ້າ ເຈ້ຈຽບວ່າໄດ້ຫຼາຍແລ້ວໄດ໋ພີ່ນ້ອງ ໄດ້ຫຼາຍແລ້ວໄດ໋ຈ້າ. ໂອ້ ເຕັ້ນແຊວໆແລ້ວເດີຈ້າ. ໄດ້ຢູ່ຈ້າ ໄດ້ຢູ່ຈ້າ. ນາງຊິໄປຄົວເມືອໄວ້ໝົກຂາຍ ນະ. ເຈ້ແຈ່ມມີໄອເດຍຊິໝົກຂຽດນ້ອຍຂາຍອີກແລ້ວພີ່ນ້ອງ. ຂໍໃຫ້ເພິ່ນໄດ້ເພິ່ນໝານ ເພິ່ນໄດ້ໝົກເນາະ. ນີ້ຍັງຢູ່ນີ້ ຍັງຫຼາຍຢູ່ນີ້ ນີ້ບໍລິເວນທີ່ມີໃບໄມ້ຢູ່ນີ້ນະພີ່ນ້ອງ ຂຽດຫຼາຍຫຼາຍ ປາບົວຄົວນີ້. ມາ ເອົາກ່ອນ ຊິມາລໍເຈ້ແຈ່ມຢູ່ນີ້ບໍ່ໄດ້ຈັກເທື່ອເນາະພີ່ນ້ອງເນາະ. ເອົາໂລດ ເອົາໂລດ ກະຄົວໄປຖ້າເນາະ. ນັ່ງພັກກ່ອນຈັກໜ້ອຍ. ໃຫ້ເຈ້ແຈ່ມເພິ່ນນັ່ງພັກເມື່ອຍແປັບໜຶ່ງ ພີ່ນ້ອງ. ລະຫວ່າງເຈ້ແຈ່ມເພິ່ນນັ່ງພັກເມື່ອຍ ປາບົວກໍຊິເຮັດຖ້າເພິ່ນຢູ່ນີ້ແຫຼະ. ອີກຢ່າງໜຶ່ງເພິ່ນກໍບໍ່ມັກເຮັດໝູ່ແຄມນ້ຳ ມັນປຽກເພິ່ນວ່າ. ແຕ່ປາບົວບໍ່ສົນນະຈ໊ະ ໄມ່ສົນນະຈ໊ະ ເພາະວ່າເອົາເຍີະແລ້ວນີ້ ເອົາເຍີະແລ້ວ ໄດ້ຫຼາຍແລ້ວ. ແຄມນ້ຳ ມັນຈືນ ມັນຈືນບໍ ມັນຈືນແຕ່ມັນມີເນາະ ມັນກໍຈືນອີ່ຫຼີແຫຼະ ນ້ຳເພິ່ງແຫ້ງເນາະ. ຫາເບົາເພິ່ນ ຄ່ອຍຫາໄດ໋ພີ່ນ້ອງເອີຍ. ເດ້ ບັດຊິໃຫ້ພີ່ໃຫ້ນ້ອງເຫັນນຳ ພັດບໍ່ເຫັນອີກແລ້ວເດ້ ເປັນແບບເຈ້ແຈ່ມອີກແລ້ວເດ້ພີ່ນ້ອງ. ຂຽດລັກອາຍກ້ອງບໍ່ຈັກ ຂຽດເຂົາເວົ້າເພິ່ນກໍລັກອາຍກ້ອງບໍ່? ເປີດກ້ອງມາພັດບໍ່ເຫັນ ຕອນບໍ່ເປີດກ້ອງພັດເກັບເອົາຢູ່ໄວໆຢູ່ພີ່ນ້ອງ. ນັ້ນ ນັ້ນ ເບິດບໍ ຫຼືແນວໃດ ບໍ່ເຮີຍ? ມັນເບິດແລ້ວນະ ຕ້ອງວາງນ້ຳເລີຍ ເນາະ. ຕອນແລກປາບົວເອົາຫຼາຍຫຼາຍພີ່ນ້ອງ ນີ້ນະ ລັອກລ່ອນຢູ່ ເບິດບໍ່ ຫຼືວ່າອັນນີ້ເພິ່ນບໍ່ມີຊາຍບໍ່? ເພິ່ນມີແຕ່ຕົມຫຼາຍໂພດບໍ່? ຫຍັບຂຶ້ນວາງເທິງກໍຊິໂຕໃຫຍ່ແດ່. ໂອ້ຍ ໄດ້ຫອຍກີ້ເຮີ້ຍ. ໂອ້ຍ ຫອຍກີ້ຄືໜ່ວຍໃຫຍ່ແທ້ກວ່າ. ເອົາແລະ ຫອຍກີບກີ້. ຫິວເຂົ້າຕອນໃດກໍເມືອຕອນນັ້ນ. ເອົ້າ ເຫັນແຕ່ເບົາ ໄປທາງໃດລະໂຕ? ແຕ່ຕອນນີ້ບໍ່ທັນຫິວ ເພາະວ່າກິນແລ້ວແລ້ວກໍມາພີ່ນ້ອງ ເຂົ້າເຊົ້າເຂົ້າສວຍລວມກັນ ກໍຫາໄປເລື້ອຍກ່ອນ. ໂອ້ຍ ເອົາອີ່ຫຼີພັດບໍ່ເຫັນພີ່ນ້ອງເດີ ຈັ່ງຊິໃຫ້ເບິ່ງໃໝ່ເດີ. ພີ່ນ້ອງ ປາບົວໃສ່ເບິ່ງ ນີ້ ຊິບໍ່ໃຫ້ປາບົວມ່ວນຢູ່ໃສ ເວລາຊົວະເຫັນ ເພິ່ນຊິຢູ່ເບົາແບບນີ້ ນີ້ ເຫັນບໍ່ພີ່ນ້ອງ ລຽງກັນໃສ່ຫຼາຍຢູ່ນີ້ ນີ້ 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 ເບິ່ງນີ້ ຊິບໍ່ໃຫ້ປາບົວມ່ວນ ນີ້ ຖ້າຊົວະຖືກເບົາຖືກໝ່ອງເພິ່ນຢູ່ ເພິ່ນກໍຊິເປັນແບບນີ້ແຫຼະເນາະ. ເສັດຫຼືຍັງຄະ? ຄຸນໜູ ຍັງສວຍໄມ່ເສັດເລີຍຄ່ະ. ເຈັບຫົວເລີຍ ຕັ້ງດົນຕັ້ງນານ. ໃສ່ວິກບໍ່ນີ້ນະ? ບໍ່ ຜົມຈິງ. ຜົມຈິງຄ່ະ ໄປຕັດຜົມມາ. ແມ່ນບໍ່ວະ? ໃສ່ວິກຫັ້ນແຫຼະ. ຕັດຜົມໃໝ່. ໂອ້ຍ ເວົ້າໄປທົ່ວ. ຈະວິກຍັງໄງລະ? ເບິ່ງ ປາບົວເອົາຂຽດໃສ່ອັນນີ້ກ່ອນ. ແຕ່ບ່າວ ກະມານ ໂອ້ ມັນຂຶ້ນໄປຫັ້ນແລ້ວນະ. ກະມານກະຍັງຢູ່ເດີຈ້າ. ໃຊ່ເລີຍ. ເທີບລົງມາອີກນິດໜຶ່ງ ຈາກບ່ອນເມື່ອກີ້ນີ້ ມື້ນັ້ນນະ. ເອົາບໍ່ໄດ້ກະເຫັນ. ແຕ່ບ່າວ ເຈົ້າເຄຍຂຶ້ນໄປຫັ້ນແຫຼະ ຢ່າມັນ ເທີບລົງມາອີກນິດໜຶ່ງກະມີອີກແລ້ວພີ່ນ້ອງ. ເຈັບໆ ສ່ວນໃຫຍ່ວາງຈ້ະ. ໂອ້ຍ ຢາກຕັດແຕ່ຜົມນີ້. ຍາກກໍຕ້ອງທົນ ເພື່ອຄວາມງາມບໍ? ລຸ້ນນັ້ນຈະກໍບໍ່ໄປຕັດມັນດອກ. ຕັດອີ່ຫຼີນີ້? ເອົ້າ ຄືໄປຕັດມັນ? ລຳຄານ. ເອົ້າ ມັນ ນຊິຍາວດີ ເລີຍຍັງໄປຕັດມັນ. ຕັດມັນກໍຍາວຄືເກົ່າ. ໂອ້ ເພິ່ນສົ້ນຢູ່ນຳໃບໄມ້. ເບິ່ງ ໝ່ອງໃດແດ່ ໝ່ອງໃດເດ? ຂີ້ຫີນ. ປົ່ນຂີ້ຫີນນຳເນາະ ຂີ້ດັງແຄກໆ ແດ່ເດີພີ່ນ້ອງ. ເວລາອັນກວາດຊຽມໄປກໍຊິດັງແຄກໆ ແດ່ຈັກໜ່ອຍ. ເຂົ້າຫູພີ່ນ້ອງບໍ່ຈັກ ແງດໆໆ ບໍ່ຈັກ ລຳຄານບໍ່ຈັກ. ເດ້ ເອົາບໍ່ໄດ້ກໍບາດນັ້ນເດີ ອັນຄັນບໍ່ຕັ້ງກ້ອງຂຶ້ນແລ້ວເຮັດດອກລ່ອນນີ້ນະ. ໂອ້ຍ ເຮັດແຮງຫຼາຍ. ຈັກຕັ້ງຂຶ້ນນຳອັນນີ້ນະ ຫູຄຸນີ້. ຕະກີ້ປ້າບົວເຫັນເຂົາເຈົ້າຂາຍຕະຫຼາດນັດ ປ້າບົວວ່າເຂົາເຈົ້າຫາແນວໃດຄືໄດ້ຫຼາຍແທ້. ເປັນຖົງເປັນຖົງຕັ້ງຫຼອກລ່ອນຢູ່ ຖົງລະ 20 ບາດ 20 ບາດ. ມັນກໍເປັນແບບນີ້ນີ້ເອງເນາະ ບ່ອນມັນຫຼາຍມັນແຮ່ງຊິຫຼາຍກວ່ານີ້ເນາະພີ່ນ້ອງ. ແຕ່ປ້າບົວກໍຍັງເມື່ອຍ ຍັງເມື່ອຍ ເພາະວ່າຍັງມ່ວນ ບໍ່ຢາກເມືອແຫຼະ. ເຂົາເຈົ້ານະຫໍ່ເຂົ້າໄປກິນພຸ້ນໄດ໋ ເຂົາເຈົ້າວ່າ. ເບິດແລ້ວບໍ່ເຮີ້ຍ? ຄົວ ບໍ່ໄດ້ງ່າຍ ບໍ່ໄດ້ໄວ ໄປກັນທັງວັນ. ໂອ້ຍ ຄຽດ. ສົມມຸດມື້ອື່ນນີ້ຊິຕະຫຼາດ ມື້ນີ້ເຂົາເຈົ້າກໍຄົວທັງວັນແນວນີ້ເດ້. ໄປ ໂອ້ຍ ເທີບລົງໄປເລື້ອຍ ຕາມຮ່ອງນ້ຳໄຫຼລົງໄປເລື້ອຍ. ນີ້ ພີ່ນ້ອງ ເຈັບໆ ແລ້ວເພິ່ນຂຸດນຳມັນທົ່ງນານະ ຮູນັ້ນຮູນີ້ນະ ເພິ່ນບໍ່ໄດ້ເມື່ອຍໃດ໋. ບັດລົງມາເຮັດອັນນີ້ເພິ່ນພັດຫງຸດຫງິດ. ປ້າບົວເພາະວ່າມ່ວນອັນນີ້ນະ. ເຫັນບໍ່ເຫັນກໍເຮັດແບບຕ່າງເລ່ນດິນຊາຍໄປເລີຍ. ອ້າຍ ນະ ອ້າຍ ມັນມີແຕ່ຂີ້ຫີນເວີຍ. ເດ້ ໝ່ອງຫົກໆ ນະ ເຈົ້າໄປຊາດຖ້າຂ້ອຍດູ. ເອົາ ມັນມີເດ້ ມີບໍ່? ໂອ້ຍ ນີ້ນະ ໄປຈັ່ງໃດເນາະ ຍັງເຫັນຢູ່ນີ້ ແຊວໆ ຢູ່. ຍັງພໍມີໃຫ້ເກັບຢູ່ເນາະ. ຢູ່ບ້ານນາໂດດ ໂດນໆ ຈັ່ງເຫັນຫັ້ນແຫຼະ ບໍ່ຄືຫວ່າງມື້ກີ້ນີ້. ມື້ກີ້ນີ້ຫຼອກລ່ອນຢູ່ອີ່ຫຼີເດ້ພີ່ນ້ອງ ປ້າບົວເອົານະ. ໄປຊະ ຫຍັບລົງໄປເບິ່ງໝ່ອງເຈັບໆ ວ່າມັນມີເດ້. ເອົາແລ້ວບໍ່ເຫຼັກຫາ? ເອົາແລ້ວ ເອົາແລ້ວ. ໄປໃສ? ໄປພີ່ນ້ອງ ນຳເຈັບໆ ໄປ. ຕົວນັ້ນ ແລ້ວນະ ມາພີ່ນ້ອງ ຍ້າຍວາງໃໝ່ແລ້ວ ຍ້າຍມາສຳຫຼວດວາງໃໝ່ແລ້ວ. ຍ້າຍປຸບກໍພໍ້ປັບໂລດນີ້. ບໍ່ແມ່ນວ່າຊິເຮັດໃຫ້ອັນຫາເອົາໃສ່ອີກແລ້ວກໍບໍ່ມີອີກນະ. ລອດກົມກໍກົມກໍຢູ່ນີ້ ຍ້າຍໄປຕາມຄົດຕາມໂງ່ຫ້ວຍນີ້ແຫຼະຈ້ະ. ໄປນີ້ເດີ. ເຮີ້ຍ ຕົວໃຫຍ່ເດ້ເຮີ້ຍ ແຖວນີ້ເຮີ້ຍ ນີ້. ໂອ້ຍ ກໍອີກນີ້. ເອົາໄປ ໄປ ແຖວນີ້ແຫຼະນີ້ ນີ້ ນີ້ ໝ່ອງອຸ້ມໄມ້ຕົວນີ້ ມັນຊິຢູ່ນະ. ນີ້ ກໍໃຜຈັ່ງພາເຮັດເນາະ ມາຫາຂຽດກໍຢາກງາມ. ໂອ້ຍ ເບິ່ງແດ່ ເບົ້າຂຽດໂມ້ໃຫຍ່ນີ້ເຮີ້ຍ. ສຽງໃຜ? ຈັກ ສຽງເດັກນ້ອຍບໍ? ເດັກນ້ອຍເຂົາມາກິນໝາກກະທັນ ໝາກກະທັນຕົ້ນນີ້ແຊບໆ ໃນເທິງເດີ່ນຖຽງເກົ່າລາວເດ້. ບໍ່ຈັກ. ຮະ? ກິນເບິດແລ້ວບໍ່ຈັກ ເດັກນ້ອຍ. ໝາກກະທັນແຊບໃດ໋. ສົ້ມບໍ? ພໍດີຫັ້ນເດ້ ແບບນົວໆຫັ້ນນະ ມັນແບບວ່າ ໂອ້ຍ ມັນແຊບຫັ້ນນະພີ່ນ້ອງ. ເບິດແລ້ວພຸ້ນແຫຼະ. ຊາດແຕ່ເກົ່າ ປ້າບົວມາຫາອັນຂຽດກັບລຸງພອນ ແລ້ວກະບັດຊິເມືອ ແລ້ວກະໃຫ້ລຸງພອນໄປເອົາໃຫ້ ມາກິນສົ້ມ ແຊບ ກິນຍາມໃດກະ ຢາກກິນແລ້ວກະຢາກກິນສົ້ມ. ຫັ້ນເດ້ ວ່າເຫັນແລ້ວກະ ບໍ່ເຫັນອີກແລ້ວເດ້ເຮີ້ຍ ເປັນແນວໃດນໍ? ຊາຍໂປ່ງງານ. ໂອ້ຍ ໂຕໃຫຍ່ແທ້ໆ ອຸບປຸບຢູ່ ເຫັນແບບຫ່າງໆ ແຕ່ວ່າໂຕເພິ່ນຊິໃຫຍ່ເດ້ ບໍ່ເຫັນຖີ່ໆ ຄືອັນປ້າບົວເຫັນເມື່ອກີ້. ເປັນໂນນເພື່ອນ ເປັນໂນນ ໂອ້ຍ ມີຢູ່ ມີຢູ່ ເຫັນຢູ່ພີ່ນ້ອງ ແຕ່ວ່າຊິເຫັນຫ່າງໆ ແລ້ວກໍໂຕອ້ວນໆ ຕຸກປຸກຕິກຕິກ. ເຫັນບໍ່? ໃສລະຜູ້ນະ? ຜູ້ຢູ່ທາງພີ້ ແປັບໜຶ່ງ ເອົາຜູ້ໄປຫາເກັບເດີ ເອົາຢື້ມາ ຍາມມາຕິ ຢ່າພາຢູ່ຫ່າງກັນຫຼາຍຕິ. ເຫັນແຕ່ເບົາເພິ່ນອອກໄປ. ໂຕໃຫຍ່ຢູ່ ນີ້ ນີ້ ພໍ້ແລ້ວໂຕໃຫຍ່ເນາະ ພໍ້ແລ້ວໂຕໃຫຍ່ ອ້ວນຕຸປຸ ໂຕໃຫຍ່ ອ້ວນຕຸປຸຢູ່. ໃສ່ໃຫ້ແລ້ວແວ່ນຕານະ. ຢູ່ກະເປົາຂ້ອຍ ແວ່ນຕາຈົນເຫ່ຍ ດີແຕ່ປ້າບົວເຫັນພີ່ນ້ອງ ເຈັບໆນະ ແຕ່ປ້າບົວນຳກົ້ນມາ ປ້າບົວເຫັນ ໂຕໃຫຍ່ໆ ອ້ວນໆ. ຂ້ອຍເຮັດມັນເບິດ ໂຕໃດມັນມີດິນຊາຍນະ ຢູ່ເບິດແຫຼະ. ມັນກໍຢູ່ເປັນຈຸ້ມຢູ່ ມັນກໍ ຢູ່ເປັນຈຸ້ມ ບໍ່ໄດ້ຢູ່ຜູ້ດຽວມັນດອກ. ມັນກໍມີແຕ່ສອງໂຕສາມໂຕ ຕໍ່ໝ່ອງເບາະ ຕໍ່ບ່ອນເນາະພີ່ນ້ອງ. ກໍຄືຄົນເຮົາເນາະ. ໂອ້ ເຕັ້ນໄປແລ້ວ ບໍ່ເຫັນເມື່ອກີ້. ຄົນເຮົາມັນກໍບໍ່ຢູ່ຜູ້ດຽວຫັ້ນເດ້. ເປັນໝູ່ບ້ານເບາະ. ໝູ່ບ້ານໃຫຍ່ ໝູ່ບ້ານນ້ອຍ. ທາງເພິ່ນວ່າພີ່ນ້ອງ. ເບົາ ເຫຼືອແຕ່ເບົາ ອອກໄປຢູ່ທາງໃໝ່ ບາງໂຕກໍໄດ້. ຈະຫາເຜີເວີຢູ່ນີ້. ອັນນີ້ເປັນຫ້ວຍນ້ອຍເດ້ພີ່ນ້ອງ ຖ້າຫ້ວຍໃຫຍ່ນະ ເນີນຊາຍເພິ່ນຊິຫຼາຍກວ່ານີ້ໄດ໋. ຫ້ວຍໃຫຍ່ທາງອັນຂວາມເມືອບ້ານໃນນະ ຫາກປ້າບົວບໍ່ເຄີຍໄປຫາຈັກເທື່ອ ບໍ່ເຄີຍໄປຫາກິນໃນຫ້ວຍໃຫຍ່ຈັກເທື່ອ ແຕ່ນ້ອຍຈົນໃຫຍ່ ຫາແຕ່ໜໍ່ໄມ້ແຫຼະ ຄັນຫາກໍໄດ້ ຫາກົບຫາຂຽດບໍ່ເຄີຍຫາ. ກໍເລີຍບໍ່ຄິດຢາກໄປ ຄັນໄປກໍຈະມາແຕ່ແຖວນີ້ແຫຼະນີ້ ມາແຕ່ຫ້ວຍນ້ອຍຫາງນາແນວນີ້ແຫຼະ. ເອົາ ຂອງຂ້ອຍຄືບໍ່ມີສະເຈັບ ເບິດບໍ່? ຫັນຫຼັງໃຫ້ພີ່ໃຫ້ນ້ອງກ່ອນ ຢູ່ທາງໝ່ອງປ້າຈຽບພຸ້ນ. ນີ້ຫັນມາທາງພີ້. ຢູ່ທາງໝ່ອງເຈ້ຈຽບພຸ້ນ ພີ່ນ້ອງເອີຍ. ໂອ້ຍ ມຸມໃໝ່ກ່ອນ ໂອ້ຍ ມຸມໃຫ້ພີ່ນ້ອງເຫັນນຳໃໝ່ກ່ອນ. ເຫັນຄົນງາມຄົວຂຽດ ເບິ່ງແດ່ດູ. ນີ້ຕົວໜຶ່ງ. ມາ ຫັນໜ້າເຂົ້າກັນ ຫັນໜ້າເຂົ້າກັນພີ່ນ້ອງ. ໂອ້ ກ້ວຍມາກະເຈີເລີຍ. ງາມໄດ໋ອັນນີ້ນະ. ໂອ້ຍ ນ້ຳອັນນີ້ພ້ອມເດີນີ້ ປວດເດີເພິ່ນປັກ. ນ້ຳກະຈາຍ ນ້ຳອັນ ໂອ້ ເຫັນແຕ່ເວົ້າເປົ່າ ໂອ້ ເນາະ ກຳລັງເວົ້າປຸບເຫັນປັບ. ຈັ່ງໃດລະ ຄຸຍປາ ຕົວໃຫຍ່ເນາະ ຕົວນັ້ນນີ້ເນາະ. ໂອ້ຍ ມ່ວນແລ້ວພີ່ນ້ອງ ເຖິງຄາວມ່ວນອີກແລ້ວ. ເອົາໄປທາງໃດນໍ ເອົາພີ່ນ້ອງໄປທາງໃດນໍ ຊິເຫັນນຳ ຫ່ວງແຕ່ພີ່ແຕ່ນ້ອງບໍ່ເຫັນນຳນີ້ລະ. ເຫັນນຳບໍ່ຈ້າ ເຫັນນຳບໍ່ຈ້າ ປຸກປິກໆຈ້າ. ນີ້ ອ້ວນຕຸກປຸກປິກໆ ແຕ່ລະໂຕ ກໍບໍ່ເຫັນ ກໍບໍ່ເຫັນນະ. ໂອ້ຍ ດັງແຕກໂລດ. ຄ່ອຍ ກຳລັງວ່າບໍ່ເຫັນກໍບໍ່ເຫັນໄດ໋. ຄ່ອຍຈະຄ່ອຍ ມັນຊິຖືກໂຕເພິ່ນ ເພິ່ນຊິບາດເຈັບ. ນີ້ຕ້ອງເອົາທຽນລ້າງສັ້ນໆວ່າ. ເອົາບາງໝ່ອງວ່າເນີນ ໂອ້ຍ ນີ້ ເນີນດິນຊາຍໃຫຍ່ໆ ເຂົາເຈົ້າເອົາໄມ້ໄຜ່ຜ່າເຄິ່ງໂລດເດີ ປວດ ສອງມືລາກໂລດ. ອັນດິນຊາຍທີ່ເພິ່ນແຫ້ງປຸ້ຍ ໂອ້ ປະສານທຽມກັນ ປະສານກະບີກັນແຫຼະ. ນີ້ ອັນນັ້ນແບບນ້ຳຍາວ ມັນຄົວຍາກ. ເອີ ເວລາໝ່ອງພື້ນທີ່ແຄບເນາະ ຫ້ອຍນ້ອຍເຮີ້ຍ. ນີ້ ຫ້ອຍໃຫຍ່ຄືຢູ່ ຫ້ອຍນ້ອຍແບບລ້ຽງໄປແລ້ວບໍ່ຄານີ້ ແມ່ນບໍ່ວະ? ບໍ່ແມ່ນ. ໂອ້ຍ ນີ້ເດ້ ຊິວ່າບໍ່ແມ່ນແນວເລີ ຖືກໂຕມັນດັງແປັກໂລດ. ອີກແລ້ວປາບົວ. ດຽວຈະໃຫ້ດູນະຄະ ຕອນກັບ ຍັງໄມ່ໃຫ້ດູໃນຖັງຫຼອກ. ເອົ້າ ອີກແລ້ວ ແຕ່ວ່າເຍີະເນາະມື້ນີ້ເນາະ. ໄດ້ເຍີະພີ່ນ້ອງ ໄດ້ຫຼາຍໂລນີ້ ຊິໄປໝົກຄ່ະ ໝົກໃສ່ຜັກຫຼາຍໆ. ໄປຊື້ເອົາໃບຜັກອັນນັ້ນ ຜັກທຽມນຳແມ່ຕາປ້ອມນັ້ນ ລາວບອກຢູ່. ລາວບອກວ່າຂອງລາວນະມັນງາມ ໃບຜັກທຽມນະ ໃບຊ່ຳໂປ້ມື ໂປ້ມືນີ້. ນັ້ນແຫຼະ ໂອ້ຍ ນີ້ ໝົກໃສ່ຂຽດແຊບເດ້ ໃບຜັກທຽມ. ຫັນຫຼັງໃສ່ພີ່ໃສ່ນ້ອງກ່ອນເດີພີ່ນ້ອງ ເພາະວ່າມຸມມັນແຄບ. ມາທາງໜ້າພີ້. ເອີ ເຈົ້າຄົວຂຶ້ນມາເດີນີ້. ໂອ້ຍ ປວດຂາພີ່ນ້ອງ ນັ່ງຫຼາຍກໍໄດ້ ຊື້ເກົ້າອີ້ນ້ອຍມານຳບໍ່? ນີ້ໆ ເບິ່ງ ເບິ່ງ ເພິ່ນມາແລ້ວເພິ່ນກໍບໍ່ຄ່ອຍປາກຄ່ອຍບົ່ນປານໃດເດ້ພີ່ນ້ອງ. ເພິ່ນກໍບົ່ນອຸ້ຍໆ ເບິ່ງເດ້ ມັນເບົາຂຽດເພິ່ນນະ. ນະ ໂຕອ້ວນໆເລີຍນະ. ໂຕອ້ວນໆແລ້ວຈ້າ. ບໍ່ໄດ້ເຕັມຖົງນີ້ບໍ່ເມືອດອກຈ້າ. ໂອ້ຍ ອັນວ່າມື້ນີ້ນະ ເນຍ ເອົາໄປແລ້ວນີ້ ເຫຼືອແຕ່ຜົງແລ້ວ ເອົາໄປກັບອັນນັ້ນແລ້ວນະ. ອ່ະ ເອີຍ ໂຕ ເດ້ ບໍ່ແມ່ນບໍ່? ຈັກ ບໍ່ເຫັນກໍວ່າ. ອ່ະ ແຕ່ທີ່ແນ່ໆ ເຈ້ຈຽບເອົາໄປແລ້ວນີ້ ເຫຼືອແຕ່ເບົາເພິ່ນ ເອົາໄປກັບສຽມຮຽບຮ້ອຍ. ນີ້ ໄປອີກແລ້ວນະ. ນີ້ແຫຼະຄວາມມ່ວນນະພີ່ນ້ອງ. ເຮັດໂລດເລີຍ ເຮັດໃຫ້ປ້າບົວຢາກມານະ. ຊິໃຫ້ເບິ່ງ ບໍ່ທັນເຫັນນະ. ເດ້ ໂຕເຈົ້າເຮັດມັນຫັ້ນແລ້ວ ດັງແອດໆນະ ຢູ່ໃນສາຍແລ້ວ. ເຈົ້ານີ້ແຫຼະ ຢ້ານນ້ຳຄົງມາໃສ່ເດ້. ຫັກອອກ. ໂອ້ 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 ໃຫ້ຈັບໄປແດ່. ຄ່ອຍເຄຍກ່ອນໂຕນີ້. ມາເບິ່ງກັບເຈ້ຈຽບກ່ອນ. ມັນຊິມີ ເອີຍ ບໍ່ແມ່ນ ເບົາເປົ່າ ຜົງເປົ່າ ນີ້ເດ້ ບໍ່ແມ່ນບໍ່? ຄ່ອຍເພິ່ນກໍຍັງບໍ່ເຫັນຢູ່ນະ. ນີ້ ນີ້ ບໍ່ມີຊ້ຳ ບໍ່ມີໃສກໍຢາກເຮັດແຮງ ແລ້ວກໍມັນກໍໄປເລີຍບັດນີ້. ເພິ່ນ ພິ່ນໃຈຮ້ອນເດ້ ເວລາເພິ່ນບໍ່ເຫັນນະ. ແໝ່ ພີ້ມາທາງນີ້ ເບິດໂນນແລ້ວບໍ່? ເບິດໂນນ ເປັນໂນນເດ້ຢູ່ນີ້ນະ ເປັນໂນນ. ເອົາໄປໃສ່ເທິງເພິ່ນບໍ່? ວິດແລ້ວ. ບໍ່ແມ່ນ ບໍ່ແມ່ນ. ແມ່ນບໍ່? ບໍ່ແມ່ນ. ອ້າວ ໄປທາງໃດເບິດແຫຼະ? ນີ້ເດ້ນີ້. ເອົາໄໝ? ນີ້ ເປັນໄປທາງໃດນະ ບໍ່ຮູ້ບໍ່? ໂຕເຫັນແຕ່ເບົາເພິ່ນນະບໍ່? ເບິດແລ້ວ ໄປ. ບໍ່ເຫັນແລ້ວພີ່ນ້ອງເອີຍ ໄປ. ເດ້ ຍ້າຍລົງໄປວາງນີ້ ຍ້າຍໄປອີກ. ຍ້າຍທີລະຢອດ ທີລະຢອດໄດ໋ພີ່ນ້ອງ ບໍ່ແມ່ນວ່າຊິຍ້າຍໄປໄກໄດ໋. ເບິ່ງກ່ອນ. ໃຫ້ເຈ້ຈຽບເພິ່ນເຊີເວເບິ່ງກ່ອນ. ມີໄໝ? ເປັນປາບົວນະ ມູນມັນມູນມີອີ່ຫຼີແຫຼະ. ໂອ້ຍ ມື້ນີ້ໄປຖືກໂຕເພິ່ນ. ແມ່ນ. ດຶງໄປນຳຖັງນະ ມຸດມັດມຸດມີອີ່ຫຼີໃດ໋. ອໍ ບໍ່ຢາກຊິໂມ້ເດ້ມື້ນີ້ນະ. ໂອ້ຍ ບໍ່ຢາກຈະໂມ້ຈ້າ. ເຍີະມາກໆ ວັນນີ້ພີ່ນ້ອງ ເຍີະມາກໆ ເຄິ່ງຖົງແລ້ວ ເຄິ່ງຖົງແລ້ວຈ້າ ເຄິ່ງຖົງດ່າງແລ້ວ. ບັດເມືອເຮັດໃດ? ໂທໃຫ້ລຸງພອນເອົາລົດຊາເລ້ງລົງມາລັດເອົາຢູ່ໃນໜອງເນາະ. ຂຶ້ນໄປນີ້ໂລດເນາະ. ໄດ໋ພີ່ນ້ອງ ຊັ້ນເມືອບໍ່ຮອດ ຄັນອັນນີ້ນະ ເບິ່ງສະພາບຄົນແລ້ວ. ເມືອແລ້ວກໍນອນແອແລະໄປ. ມາ ປ້າບົວຍ້າຍໝ່ອງກ່ອນ. ໄປເລື້ອຍໆ ພີ່ນ້ອງ ໄປຕາມຮ່ອມຫ້ວຍຈ້າ ໄປເລື້ອຍໆ ມ່ວນໄປເລື້ອຍຈ້າ ເຈ້ຈຽບນະ. ໂອ້ ເບິ່ງແດ່ ໄປນອນຊິກ່ອນ. ເຈົ້າຊິໄປໂນນໃດ? ເຈົ້າຊິໄປຝັ່ງນັ້ນ? ຢູ່ຄົນລະຝັ່ງກໍຢູ່ຝັ່ງດຽວກັນກ່ອນຕິເຮີ້ຍ. ຄຸຢູ່ນຳດຽວກັນ. ໂອ້ຍ ເຮັດຫຍັງນີ້ ບັດເພິ່ນ ຈະແບະຢູ່ ມີແຕ່ຄວາຍຂີ້ອັດຫຍັງວະ. ເບິ່ງແດ່ພີ່ນ້ອງ ມາ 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 ເພິ່ນຢູ່ຕາມເພື່ອຍໄມ້ແບບນີ້ແຫຼະນີ້ ແລ້ວກໍຊິເປັນເນີນດິນຊາຍແບບນີ້. ມາເດີ ມາເດີ ມາເດີ. ນີ້ ໄປທາງໃດລະກິບນະ? ເຫ່ຍເບິດລະບໍ່ຈັກ. ຮະ? ໃນຫົວນີ້ເລີຍ. ນັ່ງລົງດູນະ. ໃນຫົວນີ້ແຫຼະ. ເພິ່ນຢູ່ຕາມເພື່ອຍໄມ້ແບບນີ້ ເລີ່ມເຮັດເລີ່ມຫາ. ເອົາໝົດນີ້ແຫຼະເມືອ ເປັນຫຍັງເຮີ້ຍ ເມື່ອຍເດ້. ເອົາໂນ່ນນີ້ແຫຼະເມືອ. ເມືອໃໝ່ມາໃໝ່ເນາະ ພີ່ນ້ອງ ເພາະວ່າເນີນນີ້ບໍ່ ກັບແລ້ວຈ້ະ. ໄປອີກຄົດນີ້ກໍມີອີກ ໂອ້ຍ ເຍີະແຍະຈ້າ. ມີແຮງບໍ່ບາດນີ້ເຈ້ຈຽບນະ? ເລີ່ມຈະເມື່ອຍແລ້ວເດ້ບາດນີ້ເນາະ. ນັ້ນ ບັດຊິເມືອແລ້ວກໍບໍ່ມີແຮງຍ່າງເມືອເດີ. ປວດແຂນແມ່ນເດ້. ຢູ່ນະ. ໂຕໃຫຍ່ໂຕອ້ວນພ້ອມ ເອົາຕັ້ງແຕ່ຕີນພຸ້ນຂຶ້ນມາເອີຍ ແຕ່ຕີນພຸ້ນຂຶ້ນມາ ນັ່ງງ່າໄມ້ນະໂລດ. ເອົານີ້ ຂ້ອຍລອງເຮັດເບິ່ງ ຂ້ອຍກໍໄດ້ສາມສີ່ໂຕໂລດນີ້. ອ້າວ ປ້າບົວລອງເຮັດເບິ່ງນີ້. ໂອ້ຍ ຍາກໄປແຕ່ຜົມນີ້ ເປັນແຕ່ໜ້ານີ້. ໂອ້ຍ ຈັກຜູ້ໃດໃຫ້ເຮັດມາແນວນີ້ເນາະ ຢູ່ເຮືອນຢູ່ຊານກໍຈັ່ງສວຍກວ່າ ອັນນີ້ມາຫາຢູ່ຫາກິນເພິ່ນຈັກສວຍ ຢາກງາມ ມັນກໍເປັນແບບນີ້ແຫຼະເນາະພີ່ເນາະ. ກໍຕ້ອງງາມຕະຫຼອດເວລາ ແຕ່ວ່າ ເພິ່ນວ່າແນວໃດ ເພື່ອຍໄມ້ນີ້ເພິ່ນມັກຢູ່ຕາມທຳມະຊາດເນາະ ຫາຢູ່ຫາກິນຕາມທຳມະຊາດ ພີ່ນ້ອງເອີຍ ມ່ວນ ມັນຫີນ ທັງມ່ວນທັງເມື່ອຍຈ້ະ. ມັນມີໝາກຂີ້ຫີນ. ຄວາມໄດ້ຄວາມມັນກໍຫຼາຍຈ້ະ ຫຼາຍ ມື້ນີ້ໄດ້ຫຼາຍອີ່ຫຼີແຫຼະຈ້ະ. ຫຼາຍຄັກຫຼາຍແນ່. ຈັ່ງຖ້າສະຫຼຸບຜົນງານທີ່ຊ່ອງເຈ້ຈຽບນະຈ້າ. ສ່ວນປ້າບົວກໍຊິອຳລາພາຈາກແລ້ວຈ້າ. ເບິ່ງຄລິບໜຶ່ງ ຊົ່ວໂມງໜຶ່ງແລ້ວຍັງບໍ່ແລ້ວຢູ່. ພໍ້ກັນຄລິບໜ້າຈ້າພີ່ນ້ອງ. ສະຫວັດດີຈ້າ. ຂອບຄຸນ ຂອບຄຸນທຸກກຳລັງໃຈເດີພີ່ນ້ອງ ຂອບຄຸນທຸກການຕິດຕາມ. ໄປແລ້ວຈ້າ ສະບາຍດີ. ສະຫວັດດີຈ້າ. ໂຫຼດຄລິບບໍ່ແລ້ວ.